ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་སྟེང་ངི་ཞུ་ན་དིས་ཀི་སྒྲོལ་མ་ནེ་ནས་ཚུལ་གུན་ས་ན་ཛད། ཁམས་བདེ་ལས་ཁུངས་གླེ་དང་ལ་དྭགས་ཀོ་བིཌ་ལེ་བོ་ཊོ་རི་ནེ་སེམ་པལ་རི་པོརྚ་ལེབ་ཁན་ནི་ཁྲོད་ནེ་སེམ་པལ་19འི་ནང་ང་ཀོ་རོ་ན་བྷའི་རས་ནད་འབུ་སྦྱར་ཏེ་ཡོད་ཁན་ཡང་ན་པོ་ཟི་ཊིབ་ཡོད་དེ་ནོག། ཨེམས་ལྡི་ལི་ནང་ང་ལྡི་ལི་པུ་ལིས་སི་རོགས་དང་པ་ལ་སྨ་སྦྱིན་པ་བཏང་ཅེས་སི་ལས་འགུལ་ལི་འགོ་འཛུགས་མཛད་དུས་གཙོ་གཞུང་ངི་ཁམས་བདེ་བློན་པོའེ་པ་ལ་སྨ་སལ་ཁན་གུན་ལ་པ་ལ་སྨ་ཝོ་རི་ཡར་མོལ་ཏེ་ནོག། ཀོ་བིཌ་ནད་ཡམས་རྒྱས་ཏེ་སྟིང་ནེ་ཡུལ་ལི་ལྡ་ནེ་ཁྲིམས་ཁུངས་ཆེན་མོ་རྒྱལ་ཁག་གི་ལྡ་ནེ་ཁྲིམས་ཁུངས་ཆེན་མོ་དང་ཁྲིམས་ཁུངས་ཆུང་ངུན་གུན་ནི་ཀེས་གུན་ནི་ཀ་ཝར་ཅུ་ཨལ་ཐག་བཅད་སལ་ལིན་ཞིག་བཏང་ནོག། ཀ་ས་ཏ་ནས་ཚུལ་གུན་ཞིབ་གསལ་མཛད་དེ་ས་ན་ཛད། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་སར་པི་ལི་ཀའི་ནང་བཞིན་གླེ་རྫོང་ངི་ཕེ་སི་ལི་ཊི་ཨའི་སོ་ལེ་ཤན་ནི་ནང་ཡོད་ཁན་ཀོ་བིཌ་ནད་པ་18དི་སེམ་པལ་རི་པོརྚ་ནེ་གེ་ཊིབ་ལེབས་ཏེ་སྟིང་ནེ་ཁོང་གུན་ཕུད་དེ་ནོག། རྫོང་ཉིས་ཀའི་ཁམས་བདེ་ལས་ཁུངས་གུན་ལ་དང་PGIMER ཅན་ཌི་གར་ནེ་སེམ་པལ་རི་པོརྚ་ལེབ་ཁན་ནི་ཁྲོད་ནེ་གླེ་རྫོང་ང་སེམ་པལ་རི་པོརྚ་109ལེབ་ཁན་ཚང་མ་ནེ་གེ་ཊིབ་ཡོད་དེ་ནོག། ཡང་ཀར་གིལ་རྫོང་ངི་སེམ་པལ་21གི་རི་པོརྚ་ལེབ་ཁན་ཚང་མ་ནེ་གེ་ཊིབ་ཡོད་དེ་ནོག། ཨིན་ན་ཙོགས་ལ་རྫོང་ཉིས་ཀའི་ཁམས་བདེ་དཔོན་པོ་ཆེན་མོ་གུན་ལ་ལ་དྭགས་ཀོ་བིཌ་ལེ་བོ་ཊོ་རི་ནེ་སེམ་པལ་རི་པོརྚ་ལེབ་ཁན་གུན་ནི་ཁྲོད་ནེ་གླེ་རྫོང་ངི་སེམ་པལ་36གི་རི་པོརྚ་ནེ་གེ་ཊིབ་དང་སེམ་པལ་19འི་རི་པོརྚ་པོ་ཟི་ཊིབ་ཡོད་དེ་ནོག། ཡང་ཀར་གིལ་རྫོང་ངི་སེམ་པལ་བརྒྱད་དི་རི་པོརྚ་ལེབ་ཁན་ཚང་མ་ནེ་གེ་ཊིབ་ཡོད་དེ་ནོག། གླེ་རྫོང་ནེ་དང་ཀོ་བིཌ་ནད་པ་18རྒྱལ་ཏེ་བུད་ཅེས་དང་དང་མི་ཟླ་19འི་ནང་ང་ཀོ་རོ་ན་བྷའི་རས་ནད་འབུ་སྦྱར་ཏེ་ཡོད་ཁན་ངོ་རྟགས་སོང་སྟེ་སྟིང་ནེ་ད་གླེ་རྫོང་ངི་ནང་ང་ཀོ་བིཌ་19ནི་ནད་པ་143དང་ཀར་གིལ་རྫོང་ངི་ནང་ང་ཀོ་བིཌ་ནད་པ་30་བསྡོམས་ལ་དྭགས་སི་ནང་ནད་པ་173ཨེག་ཊིབ་ཡོད་དེ་ནོག། ཡང་འི་ནད་པ་ཚང་མའི་ཁམས་བདེ་གནས་ལུགས་ཅོག་བདེ་མོ་ཡོད་དེ་ནོག། ཁམས་བདེ་ལས་ཁུངས་གླེ་ཕྱོགས་ནེ་སྤེལ་ཁན་ཨིན་ན་སར་པི་ལི་ཀའི་ནང་བཞིན་ཁ་ལ་ཚེ་ཅེག་པོསྚ་ཀ་ཊྲག་དང་ཊེང་ཀར་190འི་ཌྲའི་བར་དང་ཧེལ་པར་222དང་བེས་པ་32ལ་སི་ཀྲི་ནིང་ཅོས་ཏེ་ནོག། ཡང་ཨུབ་ཤི་ཅེག་པོསྚ་ཀ་ཊེང་ཀར་37་ཊྲག་23་མོ་ཊོར་འཁོར་ལོ་ཆུང་ངུན་གསུམ་དང་ཊེམ་པོ་ཊེ་ཝེ་ལར་གསུམ་མི་ནང་ང་ཡོད་ཁན་བེས་པ་ཐེ་ཏེ་མི་ཟླ་84གི་སི་ཀྲི་ནིང་དང་ན་ས་ཉིས་ཀའི་ཀ་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ཡུལ་ལི་ནང་ང་དག་ས་ཚུགས་པ་ཀོ་བིཌ་ནད་པ་677,423རྒྱལ་ཏེ་ནོག། ཀོ་བིཌ་ནི་ནད་པ་གུན་རྒྱལ་ཅེས་སི་ཚད་བརྒྱ་ཐོག་ནེ་62.86ཚུགས་པ་ལེབས་ཏེ་ནོག། བུད་ཁན་ནི་ཆུ་ཚོད་24རིང་ལ་ནད་པ་32,672རྒྱལ་ཏེ་ནོག། ཡང་དག་སའི་རིང་ལ་ཡུལ་ལི་ནང་ང་ནད་པ་373,379འི་སྨན་བཅོས་འགྲུལ་ལིན་ཡོད་དེ་ནོག། ཞག་གཅིག་གི་ནང་ཀོ་བིཌ་ནད་པ་543གྲོངས་ཤེས་དང་ཉམ་པོ་ཡུལ་ལི་ནང་ང་ཀོ་བིཌ་དི་བཞག་སྟེ་གྲོངས་ཁན་གུན་ནི་གྲངས་ཀ་266,816ག་ལེབས་ཏེ་ནོག། རྒྱལ་ཁག་དང་དབུས་གཞུང་མངའ་སྡེ་ལྔ་ལ་དྭགས་ལྡི་ལི་ཧ་རི་ཡ་ན་ར་ཇི་སྟཱན་དང་ཨུ་ཏ་ར་ཁཱནད་གུན་ནི་ནང་ང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་73འི་སང་མང་ང་ཡོད་དེ་ནོག། རྒྱལ་ཁག་དང་དབུས་གཞུང་མངའ་སྡེ་18དི་ནང་ང་ཀོ་བིཌ་ནད་པ་རྒྱལ་ཅེས་སི་ཚད་ཡུལ་ལི་ནང་ངི་ཚད་བརྒྱ་ཐོག་ནེ་62འི་སང་མང་ང་ཡོད་དེ་ནོག། ཁམས་བདེ་དང་ནང་ཚངས་ཕན་བདེ་སྐོར་བློན་པོ་ཌོག་ཊར་ཧར་ཤ་ཝར་དན་ནི་དེ་རིང་རྒྱལ་ས་ནིའུ་ལྡི་ལི་ནང་ང་ཨེམ་སི་ནང་ང་ལྡི་ལི་པུ་ལིས་སི་རོགས་དང་པ་ལ་སྨ་སྦྱིན་པ་སལ་ཅེས་སི་ལས་འགུལ་ལི་འགོ་འཛུགས་རྟེན་འབྲེལ་མཛད་དེ་ནོག། ཁོང་ངི་པ་ལ་སྨ་སལ་ཁན་གུན་ལ་པ་ལ་སྨ་ཝོ་རི་ཡར་མོལ་ཏེ་ནོག། པ་ལ་སྨ་སྦྱིན་པ་སལ་ཅེས་པོ་ཡུལ་ལི་ནང་ང་ལས་འགུལ་ཆེན་མོ་ཞིག་གྱུར་ཅེས་ཨིན་ནོག་མོལ་ཏོག། ཀོ་རོ་ན་བྷའི་རས་ནད་འབུ་སྦྱར་ཏེ་སྟིང་ནེ་རྒྱལ་ཁན་མི་ལྡེ་ནང་ང་ལན་གཉིས་པ་ལ་སྨ་སྦྱིན་པ་སལ་ཉན་ཅེས་ཨིན་ནོག་མོལ་ཏེ་ཌོག་ཊར་ཧར་ཤ་ཝར་དན་ནི་ཤད་ད་མཛད་དེ་ནོག། ཡང་པ་ལ་སྨ་སྦྱིན་པ་བཏང་སྟེ་མི་ནང་ང་ཀ་ཟུག་གནོད་སྐྱེལ་ཅིག་ཡང་ལེབ་ཅེས་མེད་པ་ཨིན་ནོག་མོལ་ཏོག། ཇུ་ལའི་ཚེས་15འི་ཞག་ག་ཨག་གླིང་ཟམ་པའི་ཉེ་འཁོར་ལ་སྤི་ཏུག་སྒམ་ཡུལ་ལི་མི་མང་སི་འཐུས་མི་ཞིག་གི་ཀ་རྒྱུ་མཚན་མེད་པ་སྤུང་རྒོལ་ཅོས་ཏེ་མ་སྐྱོན་ཆ་ཅེས་ནེ་ཁོང་སྨན་ཁང་ང་བཅུག་གོས་ཏེ་ཨིན་པིན། ཡང་འི་གནས་སྐབས་ངན་པ་བྱུང་ཁན་ནི་ཀ་ལ་དྭགས་པུ་ལིས་སི་ལས་སེ་སྲུལ་ཏེ་རྩ་ར་བཅད་དུས་འགལ་ཅན་གཉིས་ཟུམས་ཏེ་ནོག། འི་འགལ་ཅན་མི་གཉིས་ཀོའི་རྒྱབ་འགལ་ལ་པུ་ལིས་པོསྚ་ཧའོ་སིང་ཀོ་ལོ་ནི་ནང་ང་FIR བཅུགས་ཏེ་ཡོད་དེ་ནོག། སྒ་འོན་བཀྲ་ཤིས་ཆོས་རྫོང་ཕྱང་དགོན་པའི་ལོ་འཁོར་རི་དུས་མཆོད་ཕྱང་ཚེ་སྒྲུབ་པའི་དེ་རིང་ཞག་གཉིས་པའི་ཞག་ག་དགོན་པའི་དགེ་འདུན་གུན་ནི་དུས་མཆོད་དེ་གར་འཆམ་སྐུན་མཛད་དེ་ནོག། ཡང་འཇིག་རྟེན་ནི་ནང་ང་ནད་ཡམས་འཇོམས་ཤེས་དང་གནས་ལུགས་ཞི་བདེ་ཅན་ལུས་ཤེས་ལ་གཏོར་ཚོགས་དང་ཞབས་རིམ་གུན་སྒྲུབ་པ་མཛད་དེ་ནོག། ཡང་ད་ལོ་ཀོ་བིད་19ནི་བཞག་སྟེ་མི་མང་གུན་ནི་དུས་མཆོད་དེ་གར་འཆམ་སྐུན་མཇལ་མ་ཐུབ་པ་ཨིན་ནོག། ནུབ་ར་ཧུན་དར་འབྲོག་གི་འགོ་པ་ཚེ་དབང་བསམ་གྲུབ་ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་ཐུག་སྟེ་ཧུན་དར་སྒམ་ཡུལ་ནེ་ཀི་ལོ་མི་ཊར་ 12་རྟེན་གཞི་མེད་ཁན་ནི་རྒྱ་ལམ་དང་ཀི་ལོ་མི་ཊར་4་འགྲུལ་ཏེ་ཆ་དགོས་ཤེས་ཡོད་ཁན་ནི་ལམ་ཧུན་དར་འབྲོག་གི་རྒྱ་ལམ་གསར་བཞེངས་ཅོ་ཅེས་ལ་1998་ནེ་ཕར་ལ་ལས་ཚེར་འགོ་ཟུགས་ཏེ་ཐེ་རེ་ལ་བོར་ཁན་དང་2014་ནང་ང་ PMGSY འཆར་གཞིའི་ནང་ལོགས་ཀ་ཞིབ་དཔྱོད་ཅོས་ཏེ་སྟིང་ནེ་དག་ས་ཚུགས་པ་འི་སྒམ་ཡུལ་ཚུགས་པ་རྒྱ་ལམ་མི་ཞབས་ཏོག་ཞིག་མེད་ཁན་ནི་སྐོར་ལ་ཀ་མི་ཤི་ནར་སེ་ཀེ་ཊི་རི་ཤད་ད་མཛད་དེ་ནོག། འི་ཏུས་ཁོང་ངི་དགོས་རིགས་ཁག་ཅན་ནི་ཅ་ལག་ཐེ་ཏེ་མི་ཞིག་ག་ཟུར་མོ་ཡོང་ན་དཀའ་ལས་གུན་ནི་སྐོར་ལ་ཞིབ་གསལ་ཤད་ད་མཛད་ཏོག། ཡང་ཀ་མི་ཤི་ནར་སེ་ཀེ་ཊི་རི་ཨིན་ན་ཏུས་ལ་ PMGSY སུ་པར་ཨིན་ཊེན་ཌིང་ཨིན་ཇི་ནེར་ལ་ལས་ཚེར་ཧྲུལ་ཅེས་སི་བཀའ་སལ་ཞུ་དུག། ཡང་འི་ཏུས་ཁོང་ངི་ཧུན་དར་འབྲོག་གི་ནང་འཕྲིན་སྐྱེལ་ལི་ཞབས་ཏོག་མེད་ཁན་དང་DSPT ཡོད་ཁན་བོ་སྔོན་ནེ་ལོ་2་ནེ་ཕར་ལ་ལས་ཚེར་རི་ནང་མེད་ཁན་ནི་སྐོར་ལ་ཤད་དེ་ཊེ་ལེ་འཕྲིན་སྐྱེལ་ལི་ཞབས་ཏོག་སང་སལ་ཅེས་ལ་ཞུ་བ་ཕུལ་ཏེ་ནོག། འི་གནས་ཚུལ་གུན་ངེ་ཞུ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལིན་ཞིག་དང་ཨིན། སྲིད་བློན་ན་རེན་དར་མོ་དི་དེ་རིང་ཨ་སམ་མི་བློན་པོ་ཆེན་མོ་དང་མཉམ་པོ་ཞལ་ཏ་སལ་ཏེ་ཨིན་ནོག། ཁོང་ངི་ཆུ་ལོག་ཀོ་བིཌ་ནད་དེམས་དང་བག་གན་ས་སྣུམ་ཡོད་སའི་གནས་སི་ནང་ང་མེ་ཞན་ཅེས་ཐེ་ཏེ་དོན་ས་སྣ་ཚོགས་སི་ཀ་གསུང་གྲོས་མཛད་དེ་ནོག། བློན་པོ་ཆེན་མོས་སྲིད་བློན་ལ་དག་སའི་གནས་ལུགས་དང་རྒྱལ་ཁག་གཞུང་ངི་ཕྱོགས་ནེ་ཐབས་སོ་སོའི་སྐོར་ལ་ཤད་ད་མཛད་དེ་ནོག། སྲིད་བློན་ནི་གནས་ལུགས་སི་གདོང་ལེན་ཅོ་ཅེས་ལ་ཨ་སམ་མ་རོགས་ཐར་སྐྱེལ་སལ་ཅེས་སི་བློ་ཁེལ་སལ་ཏེ་ནོག། དག་ས་རྒྱལ་ཁག་གི་ནང་ང་ཆུ་ལོག་གི་བཞག་སྟེ་གནས་ལུགས་བིངས་ཏེ་ཡོད་ཁན་བོ་ཅོག་བདེ་མོ་ཆེན་ཞིག་དང་ཡོད་དེ་ནོག། རྫོང་25འི་མི་མདའ་འབུམ་27་ལ་ཆུ་ལོག་གི་བཞག་སྟེ་ཁྱད་ལེབས་ཏེ་ཡོད་དེ་ནོག། དག་ས་ཚུགས་པ་ཆུ་ལོག་གི་བཞག་སྟེ་མི་མདའ་81་གྲོངས་ཏེ་ནོག། སྐྱོབ་བྱེད་ལས་སྡེ་ལས་ཚེར་གུན་ཤུགས་ཅན་དང་མཉམ་པོ་ཧྲུལ་ལིན་ཞིག་དང་ཡོད་དེ་ནོག། རཱ་ཇྱ་ས་བྷའི་ཁྲི་པ་ཨེམ་ཝེང་ཀ་ཡ་ནའི་ཌུའི་གཞུང་ངི་ཉེ་ཐུབ་པར་ལི་མེན་ཊི་མོན་སུན་ཚོགས་ཐེངས་སི་སྐོར་ལ་འཛོམས་ར་ཉིས་ཀོའི་པི་ཛའི་ཌིང་ཨོ་ཕི་སར་གུན་དང་མཉམ་པོ་ཞལ་ཏ་སལ་ཏེ་ནོག། ཁོང་ངི་ཀོ་རོ་ན་བྷའི་རས་ནད་དེམས་དང་འབྲེལ་ཏེ་གནས་ལུགས་བྱུང་ཁན་གུན་ནི་ཀ་བསམ་བློ་སལ་ལིན་ཞིག་དང་ཨིན་ནོག་མོལ་ཏོག། སྐུ་ཞབས་ཝེང་ཀ་ཡ་ནའི་ཌུ་དང་ལོག་ས་བྷའི་ཁྲི་པ་ཨོམ་བིར་ལ་གུན་ནི་ཀོ་བིཌ་དི་བཞག་སྟེ་དག་སའི་གནས་ལུགས་སི་ནང་ང་པར་ལི་མེན་ཊི་མོན་སུན་ནི་ཚོགས་པ་དང་གཞན་པར་ལི་མེན་ཊི་འཐུས་མི་གུན་ནི་ཚོགས་པ་ཚོགས་ཤེས་སི་སྐོར་ལ་ལན་མང་པོ་གསུང་གྲོས་མཛད་དེ་ཨིན་མོལ་ཏོག། པར་ལི་མེན་ཊི་བ་ཇེཊ་ཚོགས་ཐེངས་མར་ཆི་ཚེས་23་མི་ཞག་ག་དུས་ཚད་མ་ལྟ་ན་ཤོལ་བཅུག་སྟེ་ཨིན་པིན། འི་ཏུས་སྐུ་ཞབས་ནའི་ཌུའི་ཀོ་བིཌ་ནད་དེམ་མི་བཞག་སྟེ་དོན་རྩ་དང་ཁ་ཏ་ལམ་སྟོན་དང་གནས་ཚུལ་ཁག་ཅན་འཕྲོད་བཅུག་ཅེས་སི་ནང་ང་གསར་སྤེལ་པ་གུན་ནི་ཕྱག་ལས་གུན་ལ་བསྟོད་ད་མཛད་ཏོག། གཙོ་གཞུང་ངི་ཁྲིམས་དང་གསར་སྤེལ་དང་བཟོ་ཐབས་སི་སྐོར་བློན་པོ་ར་བི་ཤང་ཀར་པར་སཱད་དི་ཁྲོམ་མི་གུན་དང་འབྲེལ་ཏེ་ཌེ་ཊའི་ཀ་སྤྱི་ཚོགས་དང་ཡུལ་ལི་དབང་ཆ་ཡོད་དེ་ནོག་མོལ་ཏོག། ཡང་གཞུང་ངི་མི་མང་སི་ཌེ་ཊ་སྐྱོབས་ཏེ་བོར་ཅེས་སི་ཀ་ཀ་ཟུག་ནང་འགྲིག་ཞིག་ཡང་ཅོ་ཅེས་མ་ནོག་མོལ་ཏོག། གཙོ་གཞུང་ངི་མགྱོགས་པ་རང་ཌེ་ཊ་སྲུང་སྐྱོབ་དང་འབྲེལ་ཏེ་ཁྲིམས་ཤིག་ཁྱོང་ཅེས་ཨིན་ནོག་མོལ་ཏེ་སྐུ་ཞབས་པར་སཱད་དི་ཤད་ད་མཛད་དེ་ནོག། ཡང་པར་ལི་མེན་ཊི་བདམས་ཏེ་ཡོད་ཁན་ཀ་མི་ཊི་འི་ཐོག་ག་བསམ་བློ་སལ་ལིན་ཞིག་དང་ཡོད་དེ་ནོག་མོལ་ཏོག། བི་ཧར་རི་ནང་ང་ཇན་སང་བཙུགས་མཛད་ཁན་ཁོང་ངི་ཨ་བ་ལེ་སྐུ་གཤེགས་ཐ་ཀུར་པར་སཱད་དི་དྲན་གསོའི་ནང་ང་སྒྲིག་རིམ་གྲ་སྒྲིག་མཛད་དེ་ཡོད་ཁན་ནི་ནང་ཝར་ཅུ་ཨལ་གསུང་བཤད་མཛད་དིན་ཅིག་ཀོ་བིཌ་ནད་དེམ་མི་བཞག་སྟེ་ང་ཏང་ལས་ཅོ་ཅེས་སི་ཚིར་ཀའི་ནང་ང་འགྱུར་བ་ལེབས་ཏེ་ནོག་མོལ་ཏོག། ཁོང་ངི་རྒྱ་གར་རི་ཁྲིམས་ཁུངས་གུན་ནི་ནང་ང་ཝར་ཅུ་ཨལ་ཐག་བཅད་སལ་ཅེས་འགོ་འཛུགས་སོང་སྟེ་ནོག། ཁྲིམས་ཁུངས་ཆེན་མོ་གུན་ནི་ནང་ང་དག་ས་ཚུགས་པ་འི་ཚིར་ཀ་བརྒྱུད་དེ་དོན་རྩ་175,000,000འི་ཀ་ཐག་བཅད་གུན་སལ་ཏེ་ནོག། ཡང་ཁྲིམས་ཁུངས་ཆུང་གུན་ནི་ནང་ང་དོན་རྩ་734,000འི་ཀ་ཐག་བཅད་གུན་སལ་ཏེ་ནོག། ཡང་ཡུལ་ལི་ལྡ་ནེ་ཁྲིམས་ཁུངས་ཆེན་མོའི་ནང་ང་དོན་རྩ་ 7,800འི་ཀ་ཝར་ཅུ་ཨལ་ཐག་བཅད་སལ་ཏེ་ནོག་མོལ་ཏོག། ནང་བློན་ཨ་མིད་ཤཱ་དང་རླུང་འཕྲིན་དང་འཕྲིན་སྐྱེལ་ལི་སྐོར་བློན་པོ་པར་ཀཱཤ་ཇཱ་ཝྲེ་ཀར་རི་ཡུལ་རང་དབང་ངི་ཕི་ཡ་འབད་བརྩོན་མཛད་ཁན་མང་གལ་པན་ཌེ་གཏམ་བཞག་གི་སྐབས་ཁོང་ང་དད་གུས་ཞུས་ཏེ་ནོག། ཊུའི་ཊི་ཇག་ལོན་ཅིག་གི་ནང་ང་སྐུ་ཞབས་ཨ་མིད་ཤཱའི་མང་གལ་པན་ཌེ་1857་ནི་ནང་ང་རང་དབང་ངི་ལས་འགུལ་སྲུལ་ཁན་གུན་ནི་ནང་ནེ་ཁོང་ཅིག་ཅིག་བཞུགས་ཏེ་ཨིན་པིན། ཡང་ཁོང་ངི་ཡུལ་ལི་ཕི་ཡ་ཡུལ་དད་ཡོད་ཁན་དང་ཡུལ་དོན་ལ་རང་སྲོག་སལ་ཁན་ནི་ཡུལ་ལི་མི་འབུམ་ཕྲག་མང་པོའི་ཡུལ་རང་དབང་ཕི་ཡ་འབད་བརྩོན་མཛད་ཅེས་སི་ལས་འགུལ་ལི་ནང་ཐུགས་ཤེས་ལ་སྤོབས་པ་ཐོབ་སྟེ་ཨིན་པིན་མོལ་ཏོག། སྐུ་ཞབས་ཇཱ་ཝྲེ་ཀར་ཡང་མང་གལ་པན་ཌེ་ཡ་དད་གུས་ཞུས་ཏེ་ནོག། ཡུལ་ལི་རྒྱལ་ས་ནིའུ་ཌེ་ལི་ནང་ང་ནང་ངི་གནས་ས་ཁ་ཅིག་གི་ནང་ང་ཆར་པ་དྲག་པོ་དང་གནས་ས་ཁ་ཅིག་གི་ནང་ཆར་པ་ཉུང་བཏང་ཅེས་ནེ་མི་མང་ཀུན་ལ་ཚད་དེ་བཞག་སྟེ་དཀའ་ལས་བྱུང་ཡོད་ཁན་གུན་ཉུང་སོང་སྟེ་ནོག། ཆར་པའི་ཆུའི་བཞག་སྟེ་གནས་ས་ཁ་ཅིག་གི་ཀ་ཆུ་འཁྱིལ་ཏེ་ཡོད་དེ་ནོག། ཀ་བོའི་བཞག་སྟེ་སྐྱེལ་འདྲེན་ནི་ཀ་ཁྱད་ལེབས་ཏེ་ནོག། གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབས་ཏེ་གསན་ན་མཛད། ཁམས་བདེ་ལས་ཁུངས་གླེ་དང་ལ་དྭགས་ཀོ་བིད་ལེ་བོ་ར་ཊི་རི་ནས་སེམ་པལ་རི་པོར་ཊ་ལེབ་མཁན་ནི་ཁྲོད་ནས་སེམ་པལ་19འི་ནང་ཀོ་རོ་ན་བྷའི་རས་ནད་འབུ་སྦྱར་ཏེ་ཡོད་མཁན་ཡང་ན་པོ་ཟི་ཊིབ་རི་པོར་ཊ་ལེབས་ཏེ་ནོག། ཨེམས་ལྡི་ལི་ནང་ང་ལྡི་ལི་པུ་ལིས་སི་རོགས་དང་པ་ལ་སི་མ་སྦྱིན་པ་བཏང་ཅེས་སི་ལས་འགུལ་ལི་འགོ་འཛུགས་མཛད་དུས་གཙོ་གཞུང་ངི་ཁམས་བདེ་བློན་པོས་པ་ལ་སི་མ་སལ་མཁན་གུན་ལ་པ་ལ་སི་མ་ཝོ་རི་ཡར་མོལ་ཏེ་ནོག། ཀོ་བིད་ནད་ཡམས་རྒྱས་ཏེ་སྟིང་ནེ་ཡུལ་ལི་ལྡ་ནེ་ཁྲིམས་ཁུངས་ཆེན་མོ་རྒྱལ་ཁག་གི་ལྡ་ནེ་ཁྲིམས་ཁུངས་ཆེན་མོ་དང་ཁྲིམས་ཁུངས་ཆུང་གུན་ནི་ཀེས་གུན་ནི་ཀ་ཝར་ཅུ་ཨལ་ཐག་བཅད་སལ་ལིན་ཅིག་དང་ནོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།